ပရိသတ်များအားလုံးပဲမင်္ဂလာပါခင်ဗျာ NMT Channel ကနေပရိသတ်များအားလုံးကိုပြန်လည်ပြီးတော့ကြိုဆိုလိုက်ပါတယ်ကျွန်တော်ရဲ့ Channel ကနေပရိသတ်တို့အတွက်စာရေးသူမောင်စနေရေးသားထားတဲ့ဇလံကောင်းလေးများစွာကိုနေ့စဉ်တင်ဆက်ပေးနေပါတယ်ခင်ဗျာဟုတ်ကဲ့ဒီနေ့မှာတော့ပရိသတ်တို့ကငှက်ဆိုးဆိုတဲ့ဇလံလေးကိုနားဆင်ရမှာပဲဖြစ်ပါတယ်ကျွန်တော်ကတော့တင်ဆက်သူနေလင်းပါခင်ဗျာကျို့တို့အကြောင်းရောက်တာအတော်လေးတော့ကြာပြီဗျကျို့တို့ကြောင့်လူတော့ဆုံးတယ်ဘာတွေလာလို့ကြာလဲမသိပါဘူးဗျာအထက်လန်းဆရာတွေတော်တော်များများလဲကြောင်းအောင်လာတယ်ဥပုပ်ဆိုကျုပ်ကိုတော့ခေါ်နေတာကျုပ်ကမလိုက်တာဗျအဲ့လိုနဲ့တနေ့ကျုပ်တို့ကြောင့်အညိုရောယောဂီအင်ကြီးဝတ်စုံဝိပြီးတော့ဗရီတကုံလေပင်ဆွဲထားတဲ့လူတယောက်ရောက်လာတယ်ဗျအဲ့ဒီချိန်ဘိုးကလည်းရက်ွက်တွေတွားနေတာဆိုတော့ကျုပ်တယောက်တည်းဇောင်းထဲမှာရှိနေတာကိုရင်နှစ်ပါးလည်းစာအန်နေတာဗျကျုပ်ကအဲ့ဒီယောဂီဝတ်စုံတဲ့လူကိုမေးလိုက်တယ်ဆရာကြီးဘာကိစ္စရှိလို့လဲဗျကောင်းလေဆရာတော်ရှိလာကွယ်ဟုတ်ကဲ့အေးအေးငါကြောင်းမော်သွားလိုက်အောင်ကျုပ်ပါလိုက်ခင်မယ်လေကျုပ်ကတစိမ့်တယောက်ဘုန်းကြီးကျောင်းမော်တက်မှာခွင့်ပြုစရာလားဒါကြောင့်ကျုပ်လည်းရှိကနေဥအောင်တက်လိုက်တယ်ကျောင်းမော်ရောက်တော့ဆရာတော်ကပက်လက်ကလေးနဲ့မော်ထိုင်ပြီးတော့စားဖက်နေတာပြုတ်ကျုပ်လည်းလက်အုပ်လေးချီပြီးတော့ဆရာတော်ကိုရှောက်မဲ့ကြံတော်ရှိတယ်ဘုန်းကြီးကကျုပ်တို့လှည့်ကြည့်ပြီးတော့မိတ်နေဗျဘိုးတော်စင်ဘလို့လို့ရောက်လာတာတော့တပည့်တော်ဒီနေဘက်ကိုရောက်တာနဲ့ဝင်လာတာဗျာကဲကဲဘိုးတော်ထိုင်အောင်တင်းမဗျာဒီကောင်လေးကကျောင်းသားအစ်လာဗျာထောက်တယ်ဘိုးတော်တင်းမသူကတွတ်တွတ်လဲလဲတော့ရှိသားဖေ။ဖုန်းကြီးကခေါင်းမင်းကြီးပြတယ်ဗျ။ပြီးတော့ဘိုးတော်ဆိုတဲ့ပုဂ္ဂိုလ်ကကျုပ်ကိုကြည့်ပြီးတော့စကားပြောတယ်။ကောင်းလေ။မင်းငါ့နောက်ကိုလိုက်ခဲ့လို့ရလား။ဆရာတော်ရဲ့ကျောင်းသားဆိုတော့လိုက်ခဲ့စေခြင်းနဲ့။ဟုတ်ဘာလို့မှလဲဗျ။ဒီကနေဆိုရင်တရက်လောက်တွားရတဲ့ရွာကိုတွားပြီးတော့နည်းနည်းတော့တောကြတာပေါ့ကွာ။ရွာဆိုကလေးကကျုပ်ကတော့နည်းနည်းလက်နေပြီဗျ။ဒါပေမဲ့ဒီလိုဆရာကြီးရဲ့နောက်ကိုလိုက်ရတာပညာတော့ရတယ်လေဗျ။အဲ့တော့တိတ်တော့မငြင်းနေဘူး။ဒါပေမဲ့ထန်ကိုဘူတော့လောက်ရတာပေါ့ဗျာကျုပ်အင်းနေလို့နေတော့ဖုန်းကြီးကမိတ်နေဗျဟဲ့စနေလိုက်သွားလိုက်ကျောင်းမှာလည်းအလုပ်ရှိတာမဟုတ်တာဘိုးတော်တို့ကလူတွေရဲ့ကောင်းကျိုးပြုတ်နေတာလိုက်သွားလိုက်ကြာလာတင်မဗျာတပည့်တော်လိုက်သွားလိုက်မယ်ဗျာကဲကဲအဲ့ဒါဆိုရင်မင်းလည်းလို့ဆရာရှိတာလို့ဖုန်းကြီးလည်းဘိုးတော်နဲ့စကားပြောလိုက်အောင်မယ်ဒါနဲ့ပဲကျုပ်လည်းကျောင်းပေါ်ကနေစင်းကျောင်းရှိဆောင်ထဲမှာထိုင်နေတာပေါ့ဗျာမကြပါဘူးဘိုးကကုန်းနုတ်လေးခိုင်းပြီးတော့ရောက်လာတယ်သူကကုန်းတရားကိုပါစတဲ့ထည့်အင်းနဲ့ပြို့နေဗျဟဲ့စနေဘာရင်းကြီးညာတော့ဟာ။ဘာငေးရမလဲဗျာ။ဘုန်းကြီးကကျုပ်ကိုဘိုးတော်တယောက်ကိုနောက်ကိုလိုက်ခိုင်းနေလို့။ဘေးကဘိုးတော်တော့ကျိုးလည်းမသိပါဘူး။ဘုန်းကြီးခေါ်လိုက်တာတော့ဗားတယ်။ဟိုးအော်မမေ့ပြီ။ဟိုဘိုးတော်စိန်နေဗျာ။ဟေးဘိုးတော်စိန်ရောက်နေလား။လိုက်တာတော့ဟေး။ဘိုးတော်စိန်နေဆိုရင်မင်းအတွေ့အကြုံအသေးသေးရမှာသိကြရဲကွာ။ဘိုးတော်စိန်ကိုတိတ်အောင်ပုံကြားလား။ဘလို့တိတ်အောင်ပုံရမှာလဲဗျ။ဘိုးတော်ပုံစံကြည့်ရတာတိတ်တော့တိတ်အောင်ပုံမလွယ်ဘူးနော်။မင်းထင်လို့ပါကွာငါပြောမယ်နားထောင်အဲ့ဒီဘိုးတော်စင်ကသူပြောတာကိုဟုတ်ခဲ့တဲ့လုံးနဲ့ပြောသမျှနာခံတတ်တဲ့သူထက်လေသူ့ကိုပြန်ပြောတယ်ဆိုသဘောကျတာဒါဆိုရင်ကျုပ်နဲ့အဆင်သင့်တာပေါ့အေးဟုတ်တယ်မင်းကလည်းကတိကတဲ့ဘိုးတော်စင်အကြိုက်ပေါ့ကွာကျုပ်တွေးမိတယ်ဗျဘိုးတော်နဲ့ကျုပ်ကတော့တွေ့ပြီလို့ပေါ့လေဘိုးတော်စင်ဆိုတဲ့ဘိုးတော်နဲ့ကျုပ်လေမနဲ့စိုးစိုးကျောင်းကနေထွက်လာတယ်ဘိုးတော်ကကုန်းအောင်တော့ဗါစားတယ်လည်းမမေ့နဲ့ဖြူကျုပ်တို့ဘိုးကတော့တခါတလေမှကိုးနေရာထပ်ပြီးဝါလာဘိုးတော်စင်ကတော့လေ300ထပ်ပြီးစတာဗျကျုပ်လည်းဘိုးတော်ကြည့်ပြီးပြောလိုက်တယ်ဘိုးတော်ကုန်းမိုးနဲ့ဘိုးတော်လည်းမွေးပါမယ်နော်ဟာမင်းကလည်းကွာငါကကုန်းစားတာပြင်ဘာလို့သိလို့လဲဟာကုန်းကတော့အဝစားပြရစီဟိတ်ပါဇက်ကလည်းဗျာနေရတဲ့အစင်ကိုလုံးပြီးတော့မဲတော့မဲနေပြီဟာမင်းငါ့ကိုဝေဖန်နေရလားကောင်းလေးရမဟုတ်ပါဘူးအဲ့ထားလိုက်ပါဦးကျုပ်တို့ကြောင့်အစိုးရထွက်လာပြီးတော့ဘယ်လိုသွားမှာတော့မြို့တွေပေါ့ကွာကြားစားပြီးတော့သွားရမှာငါတို့သွားရမယ့်ရွာတောင်းကြီးတောင်းရွာတဲ့ဟင်ကျုပ်ပြင်ကြားလည်းမကြဘူးကဲကောင်းလေးခွတ်တွတ်လျှောက်ခွေရထားမိအောင်လို့ကျုပ်တို့တွေရထားဘူးတာတိလမ်းလျှောက်လိုက်ကြတယ်ဗျလူကြီးကလည်းတိတ်မြို့တဲဆိုမြင်းလေးလေးတစည်းတလေးနဲ့ကားတစည်းတလေးပဲရှိတာရထားဘူးတာရောက်တော့လူလည်းမရှိသေးပါဘူးဗျကျုပ်နဲ့ဘိုးတို့ကထိုင်ကုန်လေးမှာထိုင်နေတယ်ဘိုးတို့ကကျုပ်ကိုငွေတချို့ထုတ်ပေးတယ်ဗျပြီးတော့ဘူရာယုံနဲ့မျက်စာပြပြပြီးတော့ကဲကောင်းလေးလက်မှတ်သွားပဲကွာကျုပ်လည်းဘာမှပြန်မပြောဘဲနဲ့ဘူရာယုံနဲ့ဝင်ခဲ့တယ်လက်မယုံတဲ့အပေါက်ကလေးကနေတဆင်ကြည့်လိုက်တော့ယုံမိုင်းကအိတ်နေတာဗျအစိုးရှိတယောက်ဗျဒါပေမဲ့ကျုပ်လေဘိုးတော်ကခိုင်းတာဆိုတော့နှိုးလိုက်တာပေါ့ယုံမိုင်းပြုတ်ယုံမိုင်းအေးဘယ်သူတော့ကအစိုးကြီးကငါးနိုင်မှရထားစဲမှာမင်းတို့ကလည်းသုံးနိုင်ပဲရှိသေးတယ်ဘာလို့လဲတော့လက်မဖြတ်ချင်လို့ဗျအခုမှတော်တော်ဝရီးရကောင်းနေတဲ့ကောင်းနေလားတွေ့ရလို့ဘယ်နှဆောင်လဲပြောနှဆောင်ပါရော့ပေးငွေကျုပ်လေလက်မယုံငွေပေးပြီးတာနဲ့ယုံကနေပြန်ထွက်ပြီးတော့ဘိုးတော်ထိုင်နေတဲ့ခုံမီးလေးမှာဝင်ထိုင်လိုက်တယ်ကျုပ်လေဘိုးတော်လက်မှတ်ပေးပြီးတော့ဘိုးတော်ငါးနိုင်မှရထားဆိုင်မှာအခုကအစိုးရှိသေးတီးလောက်အိတ်လို့ရတယ်ဗျဘူရာယုံထဲမှာလို့စရာတကူရှိလို့ကမင်းခဏဆောင်မကြခင်တိလာလိမ့်မယ်
चूले बाप यम यो बने पूरो बीमा ठाई नहीं रा मचा बाप या मैं के लिए जाओ चूड़ो को चोबी बीरो ताने ने शॉप लाने चूड़ी का माली भालू डाल से बिजी ने तू आता ना मम्मा इले दे बिया चूले मेलों बियो डाले ऐराने में पूरो लड्डू बियो प्यो में जनो पूरो लगा प्यारे तुम ये ने बो खनाने रो चूड़ो पूरो टूटूली बियो ने बिया है कौन से मैं अरे ना दुआ अरे का मां लैम बियो मा दुआ बियो तो फिर ऐसे हाँ पूरो ले सगा बियो ना जाने डा बिया मैं तो सगा म्या ना बिया ना खाने लो तो आता मा चूले पूरो प्यार प्यो रो बने कल ना ये था बोमा कल ना ये ने कमा ली सो दुआ ले दे चू ना हो के दुआ ले ली चले ने ठा ले ली बे तभी भी ने अरे मेघले ना योग नी मा ए नी ना मेघले मोह बने ते डो इन पीने ला बियो चू पीन लैम ना ले बिया चू मे सी ने मेघले लैम शो दुआ बियो ए डो मेघे ला ब्लू पी बियो ते डो पी दुआ मने मदी बो ताने चू ले ते डो नी को मनाई मने ने ते लैम वाने आगों तो फेले जा बो चू ते डो यो फे बियो पूरो ना हो पीन ला ले पूरो कुआ नी थे बिया बामा फिर लुभे चोरी आबो बिया चूने बुरो बुरा सो याव निलु चूठे मारे तिरोले फिर में दिलु सोला रानी में सुराली चोरुले खजा जारी बाज गामा जो बने ठाई नी दे नौ डो चूती जिन्हें से ठेमिया ने मिले दे बिया बुरो सो सो अमी मार देगा बलुलु तिदापी दो आने बिया पिन्या दे देगा ये ठाबो मार पारे टियो योगो मचीने लु तू पिन्या ने टाई जाबो ओगा हा लुडिया उठने बिया चने दुरे को टोगा यम बो मैं आले गा पिन्या दे सुमारो तुरु बलुलु घ्यूसै मारो ओगा चूले भामा ठम बिवे ने बुरो नाने ठाई मिरो बुरो लुए ठारे लुए गोबे कूले भी वो जुड़े डाबो बिया ओ मने गाने चुरो जटा साई लारे अरे जी मा लुरी आले सोने भी बिया चूरुले ए सी सी ठेंगो मा वे ठाई ना बो जटा बुरा ने चुरो मने के अलिया उन्हें या भी सुरो लुरिया सकारी प्यो जारे चूने बुरो ये मेने चिने मा योगी वे सोने मीमा इटी उन्हें अबाउ मारे या तुरु ये खो मारे मगावे ने तुरु ने मे सौ शव लें होबा का ठेंगवा लुटने वा सकारी प्यो नी ना प्यो तुरु प्यो ने ना हो जो जमा म्यूदा म्यू नौ पे जगह छो ये बाउस ठपेली तू आ ठीक ना बीरा टाओ मना अकू छो ये बाउस म्यू भी म्याद मा तेन दौनी रा हौला छो ये बाउस यारो सू भी ने मे ची निया तू अटे बिलू ठीरु लाइ रा लुही टू रो पौ जा रे सू हौ बा रो जमा रुए सारो ला भी फूलू जा रे योगी वो जो वेटा रे मे माई ने टचा मे माई सघा प्यो नि रा भ्या चौले ना ठाउ निया पो भ्या तुरु रिया सघा प्यो रा अशे या ला रे नी ट्वेली अतन चेली ने चूले बुरो चीले रो बुरा सगाम याने रे योगी वने मीमा यो चीनी रे ब्या ऐनाउ लो दुआ ब्यो रे निभाऊं ब्या कम्यानो ब्यो नी रे ट्रेये बाउ सियारो सुरा नसाउ म्यान ये गुटे मा सोंगा नी रे कुयें यो ब्यो राला मा ये ले डा शिमा सगाम ब्यो राले ट्रेये बाउ सियारो म्या ऐरा कुयें यी ब्या चूगा डीने दाबे नसाउ म्यान ये गुटे मा नी रा सीनाउ नी लो चूगे या नी गे रे चौगा पुनी गा कुयें यी हुई बैठा रा बा ट्रेये बाउ राले तू वादा सोंगा ठोए ने मेजी मा टोने शौ चिरा रा मैं नौ राम्या टचो भूमदी भामदी रिया ठोये बाउ ने शौ लोने रा एरा कुये नी भ्या पूरो आई लो प्योरो शोगे वे म्योद मिया ढोदा रे ठोनी रे भ्या पूरो म्या प्यो सो नी दी शिया ना पूरो यां सोना पूरो यां यां बाया यां ने तुरो गां प्ये मा निया ने नो गा दा यूगो भैम्या भी लो सा नी रा शिमा भ्यो रे एरा कुये नी भुया कई ना रे लूना मिया चपा जी अभिया उमे अमिया टोडो नेनुआ दा यू गोली म्यारा मौको भी अलू कहन सानी हारी मोला तू बता यू नी ने तुरा मा ऐसे दिन में यू याओ बुरवा अटो कगल लाऊं शहरू रे भया जो भी ठेनाओ में ठेनाओ ती बुरवा बलू बुरो ले रों ट्वीमी रे भया योगी वने मीमा या सिडो भी रो जो रोशिया ने चढ़ा भी रो टचारियों ने खून ले रे भया जो रोले म्यासांग ठू भी रो चीदवा दे बुरो रो खड़ी डिबे भ्यो जो भी ले भी रो मा सगा प्यो नी दे रे वा यू म्या ठोये बोले ठगे बे तुरो गाँव ने ते गा चारे मे माई मे चाऊ म्या ने ऐ न सौ म्या जगह रिया चपा जी लो मे जी म्या डवा कोई नी लो प्योले में मारो ये गा ती बारे वा कोई नी गा पा सुरा भैया लु रिया कोई नी ये पौ गया रे तैसे ना ठगे हो जी मने रहा गा बुरा चो गो जी बीरो तू दी रे चाऊ प्योनी रे भ्या बुरो ने चोले सगा रे ने जरा सी निया बो भ्या सो जो हा योगी वे सो ने मे मा जी अपाउ मारिया रो न्या सौ टटोरो ने भ्या यठा ने मने सो सो तो लेटा या सन ना ही मावे चुरु सिंह में निया शौटे चुरु यठा बो सिंह आनी रो बुरो चुगो नो ले भ्या चुले ए नी ना वो ठाने बे चुले बुरो ए लुए जी लुए यठा बो सिंह आई थे बुरा या बुरा ली बे तिदी ली भ्या लुई रहा ते मिशी भाओ चुरु यठा बो सिंह आने लुई ने ना हो जाओ लारे तुरुए बो ने जी आ रो यू यू ली भा भ्या यठे माले टमी टी आउ डिलने बुरो मिनो मेहरी ए प्योरी भ्या
ဟုတ်ဘိုးတော်စင်ကခင်ဗျဟုတ်ပါတယ်ကျွတို့ကတောင်ကြီးအောင်ရွာပါဘိုးတော်လာဆောင်နေပါအာနာလေဗျာကျွတို့တော်တော်လေးဆောင်နေရလို့ဟုတ်ကဲ့ရပါတယ်ရွာသားညောင်ကရှိရနေဦးဆောင်ပြီးတော့ယထာဘူရာလေးပေးရလက်စီကိုတွားတယ်ဖြုတ်ထားတဲ့နွားလေးကိုကောက်နေသေးဗျနွားလေးလေးကောက်ပြီးတော့ကျွတို့နေအောင်လေးလဲဖို့တက်လိုက်တာပြီးတော့ယထာလန်းလေးပေါ်နေဆင်းပြီးတော့လဲလန်းအတိုင်းတည့်ဤနဲ့တွားနေတာပေါ့
ဘိုးရောအဲ့လိုပြောတော့ကျုပ်ပြန်လန့်နေကြဗျာတကောင်ရဲ့ချင်းကြီးကိုတင်းချင်းကိုချခဲ့ပါလေဘိုးရောအဲ့လိုပြောတော့ချင်းရောင်တက်တဲ့အောင်မှလဲမောင်းနေတဲ့ရွာသားကြီးကဘိုးရောလှည့်ကြည့်ပြီးတော့အားလုံးအာနာနဲ့ပြောလေဗျာဟုတ်ဘိုးရောမနှက်မှာပဲအေးအေးဆေးဆေးဟာလူတက်တဲ့ကြောင့်အေးအေးဆေးဆေးနဲ့အဆုံးခံမှာလားဗျဘိုးရောအဲ့လိုပြောတော့လေတမိုင်းလေဘာမှထမပြောတော့ဘိုးရောဆရာလူကန်နဲ့တကယ်
kuudan cawzai iya, cawm ni ni, siaro cawman ni biro, tari dong cawyalu, dekiko, tu biro mahu deh iya, cuka le cawsi na cawni, macaw ni macaw biang, kuiri uni la cawdu tari ni siena u cawlawi, cule cawda bopia, kuudan iya, yu le mahu, dekuku tulu, sesuai ni uni la iya, kuudan ni cawdu siena u cawdo, tuah biro siya pakku telari, cidean lulu baru cari, kena ni lo cawdu cawbi biro. มีมาอีเดียวเปล่าสเปนพยายามจะเนี่ยตั้งใจมาโกตัวนี่ละเจียงสุราเลยเนี่ยตาหมองนี่เลยจริงอยู่ดูยืนดูมีอะไรลีเอ้าไม่โน้บูรัวเชื่อดีว่านี่เลยกุญยาเดียวทวีบีโร่เฮ้ยมาเพียวยังไงบูรัวมาเพียวอะไรจ้าวเนี่ยเราจ้าวไปมันมีบูบอกเปล่าเอ้าสุดท้ายอะมาเพียวบ่จู่ดูบูรัวอาณาเป็นเจ้าก็รอมาเพียวอย่างนี้สะดวกเนี่ยบูรัวทับอยู่เลยกันเฮ้ยมาเพียว งาเบี้ยวเนี่ยเลยเยสันส่วนนี้ว่ากูร้องไม่ใช่บุบิวบูร์สิดูตัวเลยตัวใหญ่เลยจิ๋วจิ๋วสิยังนี่ต้องมีรู้ที่อาบ่าวทุเรียนมันไม่ตีบ่เอร่าลิวคดูดูเรียนมันเปลี่ยนเลยมันเพี้ยวอะไรขนาดกูมาไอ้ยองเจลเล่เล่ต้องนี่มีจูเรียเชื่อแบบกูยอมบิวบูร์สั่งมันตีบุสั่งจิ๋วตีเลยบิวบูร์อ่ะเอาในดูเดียวรู้ไหมมันเพี้ยวอ่ะเปลี่ยนเลยบิวงาเยสุเรจิมันนี่เจลัยอะคุลูน้ามาโม่เนี่ยจอดรถไม่บ้านฮะ นี่ยังใครหน้ามาเผยว่าลีงานมาเผยว่ามาหมดอ่ะงานนั้นไม่ได้สิจู่พ่อพี่ยังไม่ได้พิจารณาเลยเปล่าบัวรัวเลยแต่ดูดูเนี่ยจู่กูพูดเลยฮะงานเต็มไม่มีอะไรขนาดกูนี่จะจีบอยู่มาเผยว่าเทน่ากว่ามาตัวเลยจู่ๆสุดเลยบัวรัวเปล่าเต็มมาหรอมามาบีอยู่ในเมฆก้อนเลยลูกในเมฆเขาบีอยู่ไม่เยอะตัวเสือดูยาเลยสิเลยจู่ๆบัวรัวตัวมาหรอตัวดีเลยเปล่าเช่นเมฆชูดาราพี่บีอยู่เต็มมาต้องมาเลย มีแต่สิงามาด้วยฮะนี่ดีน่ามาเย็นนี่นี่งามมีแต่สิลูกพามีมาเลยมีงาเชื่อมิชิวนี่จ้าเรียบบาดาลูกจ้าเลยงามาด้าพาลูกลูกบ่นี่บุล่ะมีแต่สิเนี่ยงาอาเขยจีน่าล่ะบุรุษเปลี่ยนชุดขึ้นนี่เปล่าปีอ่อตะคุกุเสด็จลูกเลยจ้ามีแต่สิส่วนเตี้ยมาจูดูเนี่ยมันเลยมาเกี่ยวเชียวล่ะเลยน่าจะบุรุษมีเดียเปล่านี่จ้าเรียบบาดาลูกจ้าเลยเปล่างาสาตัวเชียร์ล่ะเฮ้มีแต่สิเนี่ยสาบาลเลยงากระลีเดียวเนี่ยมาว่าลูกน่าจะเอา
Negalidio Taniel, huh? Howdy. Aichima Nasurugua, Jelonsa or Vido, Tinay Mago, Pianani. Taname Pura, Juletia, Tamiju Vido. Pianari, Nanny or Tuleta, Molivia. Tamia Oma, Galidio Gungadegua, Chira Rebia. Galilia, Delulu Delinine. Nadia, Sigulumaji. Time Lumiana in Ebia. Aichima Purua, Dowdicha Cobido. Tuletia alone to long talk. Nadi Pianio, Pitilata. Puro Pitilane, Eddie Lonia. ชื่อยองนูตอกไปแล้วงัจีกองทุจิงโหผ่อตัวเลยเปียไอ้ตรงมางัจีอ่ะกะลีโหลุจจาเลยจ้ะจุ่เลยแล่นตัวละบ่กะลีเนี่ยอมีเนี่ยเปี่ยวจาเราไม่สู้พี่รอบูรัวอีซิซิเปกะลีลีจ่ละเนี่ยตะชอกกูตะมีเนี่ยทูดาเลยจุ่เพียงแอนออลุโนเปียกะลีลีอ่ะจุ่โดซีเนี่ยไม่แลมะแกงจ่ละเลยเปียอกูจ่ละเลยบ่าม่องผิวชีรอมมายีนีดิเปียวบูรัวกะลีลีโหขอเลยเปียกะลีลีอ่ะเลยตะเก้เก้เนี่ยลาเลยเปียวบูรัวอนาโหชอกละรอ บัวจกโกตะมีทุกันนี่พี่รอกะลีโกก้าวฉิบิสะดองทูดุโลลุบิรอจัวเรโอหล่นไหลตาจุดองแล่นตัวเลยเปียบัวโรเลยเป็ดเลยยอกะลีเลียดีเดมาเวยบิรอจัวเรโอวนตัวมาเลยยอเอ้อมาบัวรอตะเปี้ยนฉะบิรอเฮ้ซะนี่เมกะลีวินญีเมียนเนียล่ะเปียเอ้อวินญีล่ะอีลีกวาเมียกะลีวินญีเมียนเนียล่ะกวาเมวินญีเนียวเมียนเนียเนี่ยบ่มะเมียนเนียมาโหอะคู่มาเมียนน่ะบ่าบัวรอจุ่ละแท้ตะมีโอเปลี่ยนอยู่บิร จุ่เมียนอทูจีเดพี่รอจุ่กูจีพี่รอเดี๋ยวเมียนเมียนอทุ่งเนี่ยบาดิผิดอะไรอ่ะบัวรอกวนหยาเป็นเนี่ยไอ้จินโนเมียนโนบ่ได้ล่ะเองาตรงเนี่ยทุ่งนี่จ้ะปลาลอกก็มีนี่อ่ะล่ะกว่าเมียนตุบิซะเตยมามีเต็งเสียวเมียนมีนี่กะเนี่ยงาอั้นอ้นนี่ฮะจุ่เลยเป็นนี่เนี่ยทุ่งนี่โตเลยยอจุ่ดูสิมาจุ่ดูขนาดเลยมีเต็งเสียวเตยมามีนูอูเปียนอกดอกบัวรอจุ่ไม่มีอะไรมีเต็งเสียวเตยมางงแกมิยอใช้ปูนี่จุ่ดาซัวเลย ဘိုးရောရဲ့ထုံးကြောင်သာဒါရင်မြင်ခဲ့ရင်တော့ဘိုးရောကြည့်ရလေအယူရောက်တဲ့ပြောနေရလို့ပဲထင်ပါကြုတ်ထင်ပါလေမိသားစဉ်ကိုတယောက်လက်ထဲအဲ့လိုက်ပုံရတယ်တင်ရင်နဲ့ကြည့်ပြီးတော့လမ်းခေါင်းနေပုံထောင်းတော့ကြုတ်လည်းမမြင်ရတော့တေချာမသိပါဘုရားအဲ့လိုနဲ့အချိန်လေးနဲ့နှစ်နာရီသုံးနာရီဝင်နေတော့ရှိမယ်လို့ထင်တာပဲဘိုးရောကထိုင်ရထားပြီးတော့ကြုတ်ကိုပြောလေဗျကဲစနေငါတို့ပြန်ရစို့မနေ့အစ
อ๋ออารมณ์เนี่ยแบบเดียวจู่ๆเลยมุมเลนเดียวชิจินชอบอยู่ย้อนให้ตัวเราเนี่ยบูราลิสอยู่ตัวเลยจะอยู่บ่ยาจะได้บ่โอเคบ่ทีนี้มาประเด็นที่น่าสนใจอะไรก็รอเนี่ยสูสุดเลยแสดงนี่แบบพี่บาร์เลยแสดงไปอยู่เลยสายดูมองสนิยแสดงออกมาสว่าเต็มเสบียงมาพี่บาร์เลยเขมียสมยนต์น่าสนเอาไปจับบ่ยาอารมณ์ไม่กังวลเลยพี่บาร์เลยเปล่า ไปเดี๋ยวมีอารมณ์ไม่เหมือนกันว่าเขมียปลาโลกาเจเนกานีเปลี่ยนเลยไปดูมาจู่ๆวันนี้ฉันว่าเจเนกานีไปเจอตัวด้วยสายตัวมองสนิยแสดงของลีดูนี่เส้นเต็มเสบียงนี่บาร์เลยเขมียทีนี้มาเราจะพาจีสุดเลยแสดงลีไปเจอตัวน่าเสียมาพี่บาร์เลยฉันว่าเราเต็มเสบียงนี่เลยมาเขมียเขมียเราเต็มแล้วมันเตี้ยวเบียวปูโรเซียน่าสามยังเยอะกว่าตาเลยลูกว่าเราอยากเจอนายกเป้าเจียบอกชาวตัวนี้เลยดูจู่ๆงั้นสู้เอาเองกลีดีสุดเลยจวนนี่เปลี่ยนอะไ
palu yang memang tiba ubiya. Piao nai lagi kami cini lo, buka yau lah ubiya. Hei kong sini, piao nai memang mula ha, piao nai memang hiji ni ane lupa. Memu wah ubiya, dah buru sen pi ke ramu. Eh, buru wah lo, yoyo piao nai no pi mau buka, mana ngaji ya? Buka jual dia piao nai ni shubio, tiga aji ubiya. Biro lenyu ni tu biro piao ni. Hei kong sini, la la la, di mana aji dah? Buka, bayi dong ya. Mereka itu, pelayan ini masih sali di pelara. Tertolong itu tidak juga, bahasa mana mesti juga. Buka pelayan macam jual, pelayan ini itu tidak jadi, hebat ya. Selain itu, tuan lah, coba dia, jual dia, apa yang ini dia ada tuan. Selain itu, tertolong itu tidak. Juga le, kena dia, buka pelayan macam dia ada lu, jual ini pelayan itu tidak jadi ini, buka sekarang jual ini, buka, di pelayan ya, perlu lu dalam itu no, ngah jauh lah lo. กูยังไม่ได้ส่งเสียงในตัวเลยทั้งมีเรื่องมาไม่เปลี่ยนอย่างลูกยาเลยสบายกว่าแต่สุดพี่เนี่ยทั้งเลยเปล่าตัวเองไม่เปลี่ยนอย่างมาละเอ้ยไม่เอาเบี้ยกันไม่เอามาไม่ได้อ่ะมาพูดลูดีมาลงกว่าเอี้ยเจ้าเนี่ยพี่เนี่ยเลยแกมีรู้อาการเนี่ยเปลี่ยนไปเลยดิพี่รู้พี่เนี่ยเลยติดใจที่มีรู้นี่กินนี่เลยจ้ะรู้ที่เดิมว่าไอ้ดาวบ่เปล่าไอ้แม่เจ้ามาเจ้ากูเลี้ยงน้อยเลยลูกยาเจ้าไม่รู้เปลี่ยนอะไรบ้างเปล่าเจ้า
mah kuyen niyo poni dini. Sekali balik piobi nyanyi jauh lari cing. Nyata sari bia. Nyaya udah miza mabeki mah. Sekali balik piobi do kau kango pi aja nabo. Akan ne pi udah. Demi ne pi nani tuji. Biro sanda cene sekali bolari. Miji ne bagai mali ale aten si ni asuro. Jule kerimau shubiro. Pi nani tuan lari bia. Sedia ro asu mama tuan lari bia. Di dalam tuan lari dawa. Taman pi nani lube. Akan ne maro lenti ni awe. Turi turu le bama mesi bau. Jule batu jam le su sauni dah. Bama le tu jam mesi do. Di dalam tapi jo ayah wan le dabo. Seni, apa seni? Tahu ha? Buka edan jalan do ayah dia ni demi jubi do. Apian tu le tiba. Apian yang do buka jubu biol. Lawan seni ya. Jauh si mah cepai yang ni lo. Ah, buka le biar cepai yau dani mau tu le biol. Jubu baru lawan ni lo. Aku, ni baru biol ni lo. Cepai jisua lu lu. Nampaknya cepat itu orang mula, lada makwa mian. Buka cukup lesu biru kau dah lihat, cukup temari, mana tahu nak lagi. Kalau ni cukup ni awak jangsi jauh lah tu, kerong biang ni ada lidah jauh lebih dia. Tuha jangsi sana mah tanya ni lah, biru tu je ya, ayu temari. Buka cukup baru mian kau lah ni mesti bau biar. Mau kau dekau ni jauh lah bila. Cepat jisu lelu, alu biru, buka cukup demi ni tu biar biru. Agama, mana dia dulu lah cebai? Madiu, ha, madi bene mana oji hece palu nukai nana? Cukup tu kalu nukai nabo. Buka kanggo bijo cukup milih pia. Yang seni, dah cebai ide. Ayah aku ingin buka, aku bejanya luca lelom madiu. Buka biro ma, cune pulau senya. Jatuh ma segam yang kiri, yogi bene mudi milih pion ide. Cuye bau siar rosulah pih melu tui milih. Cule buka pih melu leda bo. Buka, cuma kau no, cuma aku mami mula. Ego, mengau kau orang kau bila paman kau le, memeh lawan lawan le kau lali. Ah, mukau bau ya, cuma kemiau ramu dia, cuma berlalu bila kau malu. Eh, asong ah ini no, kau yang cuci bila aku jajan di jauh lagi lu bila. Betul le, memah gua, kau orang kau bila memenye ne. Ah, kau bila cuma dekem mukau bau ya, membiro miaji lu tahun wa kau kesu. Kami ambil ni tu, cuma dia. Mereka kau beli juga.
Julie, Babu, you are my dear, and a boga kept your lady. Puga, Joga Blue Lucomale, Tunino Madio, in Alamadiogua, Minuconia, Tekil, Sashodi. Puga says woman sonne, Jabai Sude, Guyan Nurugu, Gibido. Hey, Jabai, me Piama Sule Pian, Mabianzule Dima Egua, Ain or Sauna Mama Eyama. Joe Piami, Tigawa, Miagine, Dama Mabalu, Magina Dapime, Manevian Bianam, a Kubiami. Jabai Sule Lua, Pibio Sune, Jomian Tradoribia. ဘိုးကလည်းအကြောင်းတကားပြေးပြီးတော့ကျုပ်ကိုမကြည့်မနဲ့နဲ့ပြောတယ်။ဟဲ့အောင်စနေ။မင်းဘာလေးရှုတ်တာလဲ။ဒီကောင်ကြီးကိုရင်ထွက်လာတာတော်တော်ထူးဆန်းနေကွာ။မင်းတကယ်ပဲခေါ်တာလား။ဟာဘိုးကလည်းဗျာကျုပ်ကတော့မမြင်ဘူးလေဗျာဘလို့လို့ကိုမှာတော့။သူ့ကြည့်ရတာဟိုစိတ်ကလည်းပုံမှန်မဟုတ်ဘူးနော်။အေးစိတ်ကတော့မမှန်ဘူးကွာ။စိတ်မမှန်ဘူးဆိုပေမဲ့အထင်တော့မသေးနဲ့နော်။ဒီကောင်ကထွက
ကျွေးနေမှာတော့တစ်စီကျောင်းသားလေးလည်းအမြဲပါတယ်။ကျုပ်အဲ့ကောင်နေတော့ခင်းနေပြီဗျ။အဲကျုပ်တို့ဆုံးခဲ့သွားပြီပြန်လာတော့ဇလန်ပြန်ဆရောဗျာဘလို့ဆလဲဆိုတော့ကျက်ပါကြီးကပြန်ရောက်လာပြီးတော့ကျောင်းရှိမြေပြင်ပေါ်မှာလူးလိမ်နေတာ။ဘိုးကလည်းဒီပဲစီကံပြီးတော့ဘာလို့လို့လို့ရမှာမသိဘူး။ဘုန်းကြီးနဲ့ကျုပ်ကျောင်းဝင်နေရောက်တော့ကျက်ပါကြီးကဘုန်းကြီးရှိရောက်တဲ့အထိမြေကြီးပေါ်မ
笑了一遍。行不呀？给表，这个叫白。行不呀？将我将他特别多口味了，没口味了，年龄大了不呀？都俺娘今年带我们跑路，没今年不去嘛了不呀？嘿，叫白，你有生意啊？对路了啊？没对包不呀？娘爷爷都是有拉开我们特别多口味呀，特别多年龄的呀，带我们娘舅口味路会表你吧嘞？你吧哦，将那生意啊，这个今年呀没对路的呢大约没得别的一表多的都要拉拉靠你的皮啊给这把子谁说没给你问你的吧把路退拉拉了都靠路路退拉拉皮啊就那国家把你的开辟一路对面的皮啊没那么没的啊哭着卡的就搞到生意那边不搞到苏北亚没修表就搞来就搞到没得叫谁还都有笑的什么呀这边的娘妈都有地的皮啊这边的没靠皮啊俺们靠的俺一表的没没拉拉的靠你啊娘今年等我吧，爸妈俺拉开门了。哟，好的表，都落口拉开，看明天什么拉呢？就来三米线的表来的表，皮鞋皮手皮一路表来的。这把伊啊，姐姐们没得也不要，就过蔬菜季的，就菜的嘛哩。这路那边面隆隆啷么对五六天的呀？多巴的，就过几表表来表。哎，俺哥给们睡觉。一路表皮着，江面我吃多的表，都吃多了嘛呗，就来得边墙的呢。红衣丫头就给我们一点表，嘿，毛子你，没把你留下来表噻？这边我们老五表，在家听到，这把伊讲这卡嘛拉得毛不，阿库没下考虑说咯。这边老杜提了么提包表，考虑么考包？嘿，比价呗，比价呗，修修鞋的么老内家了，这嘛表，就给红衣丫头提了一点表，都没有么子骗你了咯，么三毛哩，过年家一问你的这把伊，本来平常还留出来表。将拉比着就搞来的，红泥下来就搞培养么嘞？在家那喽，就来毛长么老差毛呀？哎，这两年被教导的松安拽，红泥呢，过年呢把拽变身呗。是别个碗里的嘛？松年那个黑那个不看那有吃，家那的松牛欧里的呢，得得也变没了不？红泥对红米那的老红米着嘛？今年松年松安牛，就年不管啥里边，你要了松梅表，特别东龙边，今年进，这家里啊松木特别来点说喽。送完了，宝马不？就那布告这个着，伢咋着 ？A C B， 就住的你来咋傻逼着？送他江南的出来的，上那马碰见那姑爷那把自家表你啊？就那布告的上那马听，听那你妈没碰见呀？布告表的，布告，也对中年的说，阿嘞，江马也得把的苦到你了，心皮阿嘞，特别着也没到包皮啊，不都表啥着？没表吧？唔，蛮记着吧？嘿，开送的 A P 开了，都会被把的路姑爷阿表路。来地中年人们都要路拉路，没好包皮啊！这下唐龙你妈妈皮啊！哎哎，兄弟，这个一步高苦的咯。谢过天多多年了，对了，婆尼个表妹呢？就过表那边，就地把的步高三年不离，但那就连步高这些级别了，婆尼个变小了的。步高那上面呢啊，就一个伢子，多多年了皮啊！
公园外嘞，这多年变没老片，阿家有台呢啊。就朋友阿路晓得，我家嘞就我们姐妹奶奶记得，哎，比如多嘞变小的片，毛包片啊，地缸子嘞小表呢啊。这边路一拐嘛，公园一走路，表姐毛生三米细的片，路面这路公园也少样的片，哎呀叫家里了吧。阿妹，不过朋友身边的表，朋友三年没丢听呢，这个我听两遍啊，就家嘞白样么嘞，不过地下几表表了不？不过，看明嘛，工人是两百片，每工看明要工作为你的，这工作都苦为侬。还讲什呢？明俺要交钱呢了。工人家嘛，比侬工人工为啥了光？明俺白赚钱呢。白赚钱毛病啊！我不过明嘛里把里压到嘛手里吧。明包这个多多表里个，还个大伟，到我们家多里嘛，帮包养没？明老么老来家了，多多礼包呢不好了。哦，就嘞阿娇米样的，天明啥比着，爸妈那么家的，包住天。周六到家里表，就下起这个刘三叔的头呢，不过阿牛呢又看呢，都也困在家里的说了嘞，刘备了刘备追下来不？阿龙呢就到帮忙里头，桂林的把叫来。不过呢这个，江西那个哦，我这把也留掉个酒呢都会喝了嘞。啊，这个老贵，过年我消费了，过年那些嘞，这个是你有可别的便宜了，桂林我拿过了，对吗对吗？特别了来开门票。就那不搞嘞，包住里的别加票，过年里那我来给的，总是要到好的票，这怕也留的要个就那多票，太难了。老单来算，太难的路不可我嘛，干了别个点他那票。朋友要加别个票了嘛，没加五票。这个这怕，你把你留了给别人嘞，不可我路已经要加什么，朋友票拿到，没加别个票，提供别嘛说路，朋友叫那提供阿爸可给留票路，特别多可难了。没嘛条件的嘞，都代表可养没皮啊！这个这把子八里六年嘞，朋友都拿么来了？朋友啊，这把又是个表年个，走路拉面咯，没年面。嘿，是你那不个？大家把我好里帮这把又表上，朋友个了不老嘛么表得着？朋友他妈生意代表，但嘞就那不个是够可嘞？一不哩，这把也这个面咯，表一表表里边，讲嘞，没个概念讲嘞，啊可拉开呗，哟。表表叔叔就都比天那有面面目差别的，这两年那个位嘛，就几条了，不在家里二位数条了，二六片家了，最大几笔的表，这怕也二六面面目来要要，这两年两笔了，就也是个两两岁的表，不都大大没要不，就拿个小的嘛，这两年概念也来的，讲你，没好看呢，提高么了，啊，我这怕也的表，哦，就个第六，就面容表段的表，就都看那六啊。就阿妹伢那里，就阿奶奶那里，养老伢那里，另外那路里苏奶奶，阿姑白下不落皮皮哦，就是小老人们对吧？第六个旅游嘛，都没嘛买三所那西的嘞，就都要来呢，就一嘛代表，牛嘛八六六年呢，不老久没的伢们路表路，就西那里个杨梅牛堡得了咯，都从俺那里嘛就过他那里，就为了那边多的人民要的呀，要加片都路里目标，就来奶奶拉拉，西天嘛都红绿绿片的啦。阿古就我的领导那个，就也是养那边说了，就说的是你呀，不老老地干那边那边，吃了那面块个别干来的，就跟这个阿朝六搞那边，六零年的搞嘛，对的，吃钱没飘到那边，就第六楼没楼天门那里，包你爷、包哥爷、五爷那把一个，你讲今年比如嘛，阿弟问那边着，就我说那里，就个阿里六零这个得钱的呀，还讲什么？没不老老当那个，没呀，这把一点了嘛，不收你嘛了，包哥把第六那边。阿里讲路嘞，就是样歪的哦。这个都没买呢，讲苦多了啊。就不搞阿路表了，不搞路嘞讲几笔要表嘞。没都歪的把路嘞拿嘞，不搞那边把你小妹伢嘞，歪嘞买的什么路钱了不？这个得三样安没？就个不搞表妹妹，不搞就个六笔了。路嘞讲也不是嘛，手上嘞会个飘飞来的。阿罗路嘞讲啊，就个当买那边，我零元米把的瓜，我当买买的。看苗老苦，把老你的表单。哦，我底下退一包古老爷，我呀，哦，阿苦来零三年玻璃，不搞问表皮了，阿他对面些都也吃了呢，改变了哟。阿苦了就搞变水鸭皮表，阿不搞，谁晓得表看苗嘞？黑个，谁们呢？这把有定安 CP 表六三年，那啥子了？第六年的有个，不搞嘛？前面呢？阿路表皮嘛，碰你不过来表小的，不露露样么来不？姑娘嘞，没嘛嘞，
တကယ်သာလောကီကြီးဆိုတော့ဘုန်းကြီးမပါတော့ပါဘူးဒါပေမဲ့ရိုက်ဖို့နှိမ့်ဆက်တာတော့ထက်မလုံးနဲ့တော့တင်ပါဗျာတပည့်တော်တို့ဒီလူလင်းကောင်းတွေကိုတက်ဆိုင်ရာပို့ပါမယ်ဗျာဘုန်းကြီးကတော့ကျုပ်တို့မိန့်ဆရာရှိတာမိန့်ပြီးတော့အเจ้าမောင်ပြန်ကြွားသွားလေကျုပ်နဲ့ဘိုးကတော့လေလူလင်းကောင်းတမန်မှန်တမင်းမင်းနေပေါ့ကျစ်ဖကြီးကကျုပ်ကိုကြည့်ပြီးပြောတယ်ဗျာကောင်းလေမင်းကျင်တဲ့တယ်မလားနောက်ဆိုငါ့အောင်မကောင်းလေတော့နောက်တည့်ငါသွားရှာပြီးတော့ခေါ်လမ်းမယ်မင်းတို့ဒီမှာပဲစောင့်နေကျဖကြီးကပြောပြောဆိုဆိုအเจ้าမင်းကိုထွက်သွားတယ်ဗျကျုပ်တို့လည်းမတားမိပါဘူးဘိုးကတော့လူလင်းကောင်းမင်းနေဟဲ့ကောင်မင်းစနစ်ငွေကိုပြန်ပေးလိုက်စမ်းအခုမရှိတော့ဗျာဆရာကြီးရှိတာထွက်ရဲ့ပေါ့ကိုတော့လူတဲ့ငွေတွေပါတော်စမ်းမင်းတို့ကောင်တွေလိန်စားတာအရင်ကလုံးနေပြီအခုဆိုရင်တာသနာပါမင်းကခူတော့လုလိုက်ပဲကျုပ်တို့နောက်ဆိုမလို့တော့ပါဗျာကျုပ်ကိုလှုပ်ပေးပါဒီကောင်တော်စကားသိများတာပဲကွာရော့အတန်တိတ်နေတယ်ဘိုးကတော်တော်ကျန်တာပဲဗျို့အဝိတ်ကိုလူလင်းရဲ့ပါးစပ်တွေအတင်းထိုးတယ်လေတာလူလင်းစကားမပြောနိုင်တော့မှဘိုးကကျုပ်ကိုမေးစနေနင်းနေတော့ထူးဆန်းနေတော့မင်းခေါ်ခိုင်းနေဆိုပြီးတော့ကြက်ဖာကြီးကမင်းစီကိုလူလင်းအောင်ခေါ်လာပြီးမင်းကလည်းမခေါ်ခိုင်းဘူးဆိုတော့ဒီကောင်မင်းကိုဘိုးတို့စင်ပေးလိုက်တယ်ဖြောင်းနိုင်လို့ကျုပ်ညာထွန်းလိုက်ပြီလေဩဒါကြောင့်ကိုကျက်ဖာကြီးကသူ့ရဲ့အိမ်မက်ထင်မှာမင်းကလာခိုင်းနေလို့မြင်နေဆိုအဲ့တော့ဖြောင်းနိုင်ရအစွမ်းပြတာနေမှာပေါ့ကွာငါကောင်ရအဲ့တော့မှပဲကျုပ်လေတေချာတွေးမိတယ်ဗျဖုတ်တာပေါ့ဗျာကျုပ်ဖျောင်းနေလေးကိုထွန်းလိုက်တာဒူလိန်ကောင်ကျုပ်ရှိတဲ့တဲ့ကိုရောက်လာပါလေကျုပ်လေဘိုးတို့ဆင်ရဲ့ဖျောင်းနေရတေဆွမ်းမလားလို့တွေးမိပြီးတော့ဒူလိန်မောက်ကိုတွားဖန်နေကျက်ပါကြီးလောက်ဆောက်သက်ဆိုင်ရာကိုတွားရဖို့တွေဇောင်းထဲမှာပဲထိုင်ဆောင်နေတာပေါ့ဗျာဟုတ်ကဲ့ပါဒီနေ့မှာတော့ပရိသတ်တို့ကကျက်ပါကြီးဆိုတဲ့ဇလန်းလေးနားဆင်ကြရတာဖြစ်ပါလေဆက်လက်ပြီးတော့လေစာရေးသူမောင်စနေရဲ့နောက်ထပ်ဇလန်းကောင်များစွာတင်ဆက်ပေးအောင်ပါဆောင်မြောင်းနာစဉ်အားပေးကြပါခင်ဗျပရိသတ်များအားလုံးကိုကျေးဇူးများကြီးပဲတင်ရှိပါတယ်ဗျာ